ທັກທາຍສະບາຍດີພີ່ນ້ອງ ນີ້ບ່າວຊ່າງພາມ່ວນມອງຄືເກົ່າເດີ ມື້ນີ້ເດີ. ຕອນນີ້ເປັນເວລາ 1 ໂມງ 55 ນາທີ ຂອງວັນທີ 29 ອອກມອງຄືເກົ່າ ມາກັບລຸງຄືເກົ່າ ກຳລັງຂີ່ເຮືອອອກ. ກຳລັງຂີ່ເຮືອອອກໄປແລ້ວ. ມື້ນີ້ຄືວ່າມືດກວ່າເກົ່າພີ່ນ້ອງ ມືດຄຶ້ມ. ບັນຍາກາດ ແສງໄຟ ເມືອງຂົວຂ້າມແມ່ນ້ຳໂຂງ ລາວໄທ ທາງນີ້ທະວັນ ຂ້າມໄປມຸກດາຫານພີ່ນ້ອງ ທາງນີ້ມຸກດາຫານ. ໂອເຄພີ່ນ້ອງ ຮອດບ່ອນຈຸດຕົກມອງ ດຽວຊິຖ່າຍອີກເດີພີ່ນ້ອງເດີ ດຽວສ່ຳນີ້ກ່ອນ. ພີ່ນ້ອງ ຕົກມອງກໍຊິແລ້ວແລ້ວບັດນີ້ ເຫຼືອອີກໜ້ອຍໜຶ່ງພີ່ນ້ອງ. ມື້ນີ້ມາເຊົ້າກວ່າມື້ວານນີ້ ດຽວມາລຸ້ນນຳກັນພີ່ນ້ອງ ມື້ນີ້ວ່າຈະໝານກວ່າມື້ວານບໍ່. ມື້ວານນີ້ກໍໄດ້ຫຼາຍເຕີບຢູ່ພີ່ນ້ອງ 7-8 ໂລ. ດຽວມາລຸ້ນນຳກັນອີກເທື່ອໜຶ່ງພີ່ນ້ອງ. ບໍ່ໄດ້ນອນກໍດັງໄຟ. ມື້ນີ້ອາກາດອ້າວໆເນາະ. ເພາະວານນີ້ອ້າວ ວານນີ້ບໍ່? ອາກາດຮ້ອນ ວານນີ້ກໍຕົກມອງເຮືອແຕກ. ມື້ນີ້ທ້ອງຟ້າມັນຊິມົວ ໆ. ແມ່ນ ມື້ນີ້ທ້ອງຟ້າຍັງມົວໆ ບໍ່ແຈ້ງ. ມື້ວານນີ້ຍັງວ່າແຈ້ງກວ່ານີ້ ມື້ນີ້ຄືມັນມືດ. ແນມເຫັນດາວ ເຫັນ ແນມເຫັນດາວ ເຫັນຢູ່. ຕົກມອງແລ້ວແລ້ວບັດນີ້ ດຽວມາຖ່າຍຕອນນັ້ນ ກູ້ມອງເດີພີ່ນ້ອງ ບັດນີ້ເດີ. ດຽວມາຮັບຊົມກັນພີ່ນ້ອງ. ນີ້ຕົກມອງແລ້ວແລ້ວ ຊິມັດໂປຖິ້ມລົງແລ້ວບັດນີ້. ໂອເຄ. ດຽວມາຮັບຊົມອີກຕອນຕໍ່ໄປພີ່ນ້ອງ ດຽວຕອນຮັບຕອນກູ້ເລີຍ. ມາພີ່ນ້ອງ ບັດນີ້ກູ້ມອງພີ່ນ້ອງ ມາເບິ່ງນຳກັນພີ່ນ້ອງ ບັດນີ້ກູ້ມອງກ່ອນ ເບິ່ງປາ. ນີ້ພີ່ນ້ອງ ປານ້ອຍ ໂອ້ ປາເລີ່ມໃຫຍ່ແລ້ວນີ້ ໂຕເຄີະແລ້ວນີ້ເນາະ ມອງສອງນີ້ ບໍ່ຢາກເຂົ້າແລ້ວນີ້. ໂອ້ ຄືຊິຫຼາຍກວ່າມື້ວານນີ້ບໍ່ຈັກ. ຂາວ ປາກະແຕບ ປາຍ້ອນ ປາປະສົມ ຫຼາຍຊະນິດປາ. ຊິຖືກຫອຍບໍ່ຈັກ ພວກງວຍັງຢູ່ເໜືອພຸ້ນຢູ່. ເອີ ພີ່ນ້ອງພຸ້ນນະ ສະອອນພີ່ນ້ອງ ເປັນລາມໆເລີຍພີ່ນ້ອງ. ຂາວໂປະເລີຍ. ເລີ່ມມີຫອຍ. ຫອຍເປັນໃຫຍ່ ມີຫອຍມານຳ. ອັນນີ້ຍັງນ້ອຍເດ້ ໂຕໃຫຍ່ແຮງບໍ່ໄປເລີຍແຫຼະນີ້. ນີ້ພີ່ນ້ອງ ໂອ້ ເບິ່ງ ໄດ້ຫຼາຍເຕີບເດ້ນີ້ ຫຼາຍກວ່າເມື່ອວານນີ້ແຫຼະນີ້ພີ່ນ້ອງ. ນີ້ ພີ່ນ້ອງ ມາເປັນສາຍເລີຍ. ເຕັມລາມໆເລີຍພີ່ນ້ອງ. ປາຍ້ອນລັງຂຽວກໍບໍ່ຖືກນຳເນາະ. ເຫັນຢູ່. ປາຄິງບາງ. ປາບັກມາງ. ປາບານນ້ອຍກໍມີເດ້. ມອງໂຕນີ້ມັນກໍ ຫອຍກໍບໍ່ຈັບປານໃດເນາະ. ຖ້າລຸ້ນຕອນປາຍພຸ້ນແຫຼະ. ຖືກໝູ່ປາໄຂ່ຕິ. ປາຈົນລອດມອງ. ໜັກ ໜັກບັກຫອຍແລ້ວ. ນີ້ ເລີ່ມເຫັນບັກຫອຍແລ້ວ. ໄດ້ລາວໆດຽວກັບມື້ວານນີ້ບໍ່ຈັກ 7-8 ໂລ. ມັນຕົກ ມັນຊິຕົກມອງ ຕົກແລ້ວມັນຊິໄປຢູ່ທາງເບື້ອງ ມັນຊິໄດ້ເທໂປ ແຕ່ວ່າບໍ່ນ້ອຍແລ້ວເນາະ. ຄືວ່າເລີ່ມບາງແລ້ວເນາະ ປາ. ປົກກະຕິໂຕນີ້ ຂອງມັນ ມັນມາບ່ອງຫອຍ ບ່ອງຫອຍມັນມີປາຫຼາຍ ມັນກໍດຶງເດ້ບາດ. ມັນຊິງໝໍນີ້ກໍໝູບນຳວ່າໄດ້ ໝໍນີ້ດຶງໄວ້ແລ້ວ ມັນບໍ່ຢືນໄປເດ້. ມັນບໍ່ໄລ່ພ້ອມກັນ. ບໍ່ໄລ່. ເອົາໂຕນີ້ກໍມອງໂຕນີ້ປາລຳໆ. ປາຄິງບາງ. ນີ້ ຫອຍມາແລ້ວ ເລີ່ມມີບັກຫອຍມາແລ້ວ. ມອງກໍບໍ່ເຫຼືອບໍ່ຫຼາຍແລ້ວ ໂປມອງ. ລາວໆດຽວກັບມື້ວານນີ້ແຫຼະ ປາ 7-8 ໂລ ຄືຈະຫ່າງໆ ປາ. ໂອ້ຍ ມີແຕ່ຫອຍບາດ ພັນ. ໂອ້ ມັນຖືກຂອນໄມ້ ໄມ້ພາຫຳ ວ່າເດີ ມັນບໍ່ລົງ. ມັນກິນມາເລີຍເນາະ. ໂອ້ ຕອນປາຍບໍ່ໄດ້ແລ້ວບາດ ພີ່ນ້ອງ ຫຳໝົດເລີຍ. ປາກໍມີຢູ່ ຖືກຂອນໄມ້. ດຶງເອົາຫີນມາເລີຍ ມັນໝູບເລີຍເດ້. ໂອ້ຍ ຂາດ. ມອງຂາດນະພີ່ນ້ອງ ຖືກຂອນໄມ້ ຂາດຊ່ວງຕໍ່. ເຖິງວ່າໂປມອງບໍ່ໄຫຼ. ມີທັງປາ ມີທັງຫອຍ ງານໜັກແລ້ວບາດນີ້ ປົດຫອຍພີ່ນ້ອງ. ປາກໍລາວໆດຽວກັບມື້ວານນີ້ແຫຼະພີ່ນ້ອງ. ມອງຂາດກ່ອນ ຖືກ. ນີ້ ປາກໍຫຼາຍຢູ່ພີ່ນ້ອງ. ຖືກຂອນໄມ້. ຕອນປາຍ ປາຍມັນຊິມີບໍ່? ແມ່ນບໍ່? ປາຍມອງ ນີ້ ສະແດງວ່າມັນແຖວຈຸດເຄິ່ງກາງເນາະ ມັນຮຳນຳອັນນັ້ນ ຂອນໄມ້ ຂາດຊ່ວງເກົ່າເດ້ ຂາດ ຊ່ວງເກົ່າ. ໝົດພີ່ນ້ອງ ມອງຂາດ ຈົບແລ້ວບາດນີ້ພີ່ນ້ອງ ເບິ່ງກະລາວໆດຽວ ເມື່ອວານນີ້ເລີຍພີ່ນ້ອງ ປະມານ 7-8 ໂລ ຄັນມອງບໍ່ຂາດຄືຊິໄດ້ຫຼາຍກວ່າພີ່ນ້ອງ. ໂອເຄ ບາດນີ້ ປຸດ ປາຄອນໄມ້ ປາຄອນໄມ້ ມັນບັກໃຫຍ່ ມອງຂາດແລ້ວ. ເນາະ ປາເຕັ້ນ. ເຂົ້າໃນ ໃນມັນວິດຫອຍ. ຫຍັບລົງມາອີກ ຫຍັບເຂົ້າໃນ ເຂົາຈະບໍ່ໄດ້ ຂາດຕະຫຼອດໝໍ້. ໄດ້ປາຄອນໄມ້ໃຫຍ່. ໄປ ໄລ່ໄປພຸ້ນແຫຼະບາດນີ້. ໄປບາດນີ້ພີ່ນ້ອງເອີຍ ກັບບ້ານແລ້ວເດ້ບາດນີ້ພີ່ນ້ອງ. ຕິດຈັກກັບບ້ານແລ້ວບາດນີ້. ບາດນີ້ກັບບ້ານກ່ອນເດີພີ່ນ້ອງເອີຍ ບາດ ໄດ້ປາປະມານ 7-8 ໂລເລີຍພີ່ນ້ອງເອີຍ ປາມອງຂາດກ່ອນ. ມື້ນີ້ກໍບ່າວຊ່າງກໍຂໍລາພາຈາກເດີພີ່ນ້ອງເດີ ມາຖ່າຍຄລິບ ຝາກເປັນກຳລັງໃຈໃຫ້ບ່າວຊ່າງເດີ ຈະທຳຄລິບຕໍ່ໄປ ຝາກກົດໄລ ກົດແຊ ກົດຕິດຕາມໃຫ້ແດ່ເດີ. ຊ່າງຂໍລາພາຈາກເດີ ບາຍບາຍພີ່ນ້ອງ.